መርሐባ ብኩም ወደለ ዲበሌኩም ቃድረት ሰላመትና ትብጽሐኩም ሓይሳም ወሓይሳት መተቅብለትና። ዮም 10 ማርስ 2026 ሰዓት 8 ጋብለና ኢላ ሰዓት አኽባር ቀበት ዐድ ወኻርጅ ግል ትቀደምቱ ከማይዱ በረስ አኽባር ግል አስተብዴ። 8 ማርስ ድነይት አምዕል አዋልድ አንሳት እሳወ ዘከረት። ስካን ሐሺሻይ ከደማት እጅትማዒ ዲብ መናበረቶም መርሀዮ ከም ከልቀሎም ሸርሐው። ዲብ ሙዴርየት ቁርደት በክት ረውደት ዲብ ዘይድ መጽእ ከምሰል ህለ ሸርሐ። ምን አኽባር ኻርጅ፣ ሕኩመት ኢራን ንዛም ምሳይል ዐደ ከም ደመረ እብ አሜሪካ ለትሀየብ ለሀለ ሸርሕ ነክረቶ። ሜርሐት አሜሪካ ወሩስያ ዲብ ለትፈናተ ቅደይ ለረከዘ ናይ ተለፎን ህድግ ወደው። ኢንዶኔዥያ ምን ህንድ መሳይል ጥዉር እግል ትዛቤ አተፈቀት። አርእስ አኽባር ታብዑ ጸናሕኩም፣ ዲብ ተፋሲል አኽባር ግንትዓዴ። 8 ማርስ እድንያይት አምዕል አዋልድ አንሳት ሰዋልፍና ገለብና እበ ትብል ስቅራት ዲብ ዮም 7 ወ8 ማርስ እሳዋ እብ ለትፈናተ በርናምጃት ዘከረት። ቃኢድ መርከዝ ተድሪብ ክድመት ወጠን ኮሎኔል ደበሳይ ግደ ዲብ አስመዐየ ክልመት፣ ኤሪትርየት አንሳይት እግል መሳዋት ወሕርየት ለወደያሁ ግድላ ለአከደያሁ ዐውቴ እንዴ ዘክረ፣ እሊ እብ ፍዕል ወእስትሽሃድ ቃሊ ለትአከደ ሕቁቅ እግል ልትሐፈዝ እግል ልትከደም ልእከት 8 ማርስ ከምተ ሸርሐ። መስኡለት መሕበር አዋልድ አንሳት አቅሊም ሳዋ ሰይደ ደሃብ ዘርአይ እብ ጃህታ፣ ግድለ ኤሪትርየት አንሳይት እግል ሕርየት ታመት ምስል ግድለ ኩሉ ሸዐብ እግል ሕርየት ወጠን ወሕሽመት እንሳንየት እንዴ ዘክረት፣ ከም መሰል ሰኔት ለልትሸራሕ ከምቱ እንዴ ሐበረት፣ እሊ ለልሐብን ታሪክ ወዐውቴሁ ፍንቱይ ምነ ወድዩ መዋዲት መሻረከት አዋልድ አንሳት ውቅል ከም ተፍሀመት። ዲብ ደንጎባ እግል ገማለት ለአምዕል እብ ሸክል ጅግራ ለገብአ ጅግራታት አምር ዓም ወብዕድ እግል ለተዐወተያ ጀዋኢዝ ተየበያ። እት ሐሺሻይ ሙዴርየት ሐጋዝ መአሰሳት ከደማት እጅትማዕየት ዲብ መናበረቶም መርሀዮ እንዴ ከልቀ እግል ዐቦት ለባካት ወመንገአት ከምሰል አርሐ ስካን ሸርሐው። ህቶም እግል ኤሪና ለሀበወ ሐብረ፣ መአሰሰት ዓፍየት፣ ከደማት ማይ ወምን ረውደት እስክ ካልአይት ደረጀት ለልአደርሰ መዳርስ ክድመት ለልሀይብ ከምሰል ህለ እንዴ ሐበረው፣ ዲብ ናይ እቅትሳድ ወእጅትማዕየት መናበረቶም ዶር ሰኒ ቀድም ከምሰል ህለ ሐበረው። እምበል እሊ፣ መሐገዝ ማይ ሲቶ አዳም ወንዋይ እግል ልርሀ ከዛን ሐዲስ ከምሰል ሸቀ አብርሀው። መስኡል እዳረት ደዋዬሕ አሰይድ መሐመድ አሕመድ ዑመር እተ ሀበዩ ተውዴሕ፣ እግል ዝያድ ተማመት ክጡጥ ካህረበት ወተለፎን ሕስር እግል ልትሀየቡ ወዲብ ዐዶም ለተአተ ገበይ ረድምየት እብ ሸዐብ ሰበት ጠፍሐት አተቡስ ሓራት እግል ትትረተብ እሎም እንዴ ትፋነው፣ እብ ማሎም ወነሐሮም እግል ልሻርኩ ዱሉያም ከምሰልቶም አከደው። እዳረት ደዋዬሕ ሐሺሻይ ሐቴ ምን 14 እዳራት ደዋዬሕ ምዴርየት ሐጋዝ ዲብ ገብእ፣ ዝያድ 10,700 ስካን ብእታ። ዲብ ሙዴርየት አቆርደት ምን ዲብ ረውደት እበ ገብእ ህሌት ክስአት ረአስማል ለበክት ዲብ ዘይድ መጽእ ከምሰል ህለ ትሸርሐ። ምን ሙራቅቢን ረውደት ዲብለ ሙዴርየት ሙደርሰት ሐሊመ ሳልሕ ዲበ ሀበተ ሐብሬ፣ ረውደት ምን 13 ዲብ 34 ሰበት ዜዳ በክት ረውደት ናይለ ረክቦ አጀኒት ዐደዶም እብ ዕጹፍ እንዴ ዐባ 2300 ከምሰል በጽሐ አፍሀመት። ከደማት ረውደት እግል ሊዚድ እብ መዕያ ለልትነሰእ መባደረት ለሐመደት ሙደርሰት ሐሊመ፣ መስኡሊን እዳረት ደዋዬሕ መቅደረት አው መቅደረት ሸዐብ እንዴ ነዘመው አፍሱል እግል ለአዳሉ ወጀሃት ተዕሊም ህዬ አላት ምህሮ እግል አታማም እብ መስኡልየት እግል ልሽቀወ ትፋቀደት። ሙደርሲን ረውደት ህዬ ሙጅተማዕ ዶር ወከደማት ረውደት ዲብ ሙስተቅበል አጀኒት እንዴ ፈህመው እብ ዋጅብ እግል ልትነፍዖ እቡ ወእግል አፍይሖቱ እብ ደረጀት ሙዴርየት ጅሁድ ገብእ ከምሰል ህላ ወእብ ለትወቀለት እግል ልተላል ከምሰልቱ አትፋቀደው። ዲብ ሙዴርየት ፎርቶ ሳዋ እብ መዓወነት ለትከስሰን መአሰሳት፣ ዲብ መአሰሳት ትጃረት ለትገብእ መራቀበት፣ ዲብ አከዶት ወበቅዐ ወሰፋየት ከደማት ዶር ሰኒ ቀድም ከምሰል ህሌት ሸርሐ። ሙዲር ሸቢህ መዲነት ፎርቶ ሳዋ አሰይድ መንሱር ዑስማን ዲበ ሀበየ ሐብሬ፣ መአሰሳት ትጃረት ወሂበት ከደማት እብ ቃኑን መክተብ ሩከስ ወትጃረት እግል ልጊሳ፣ ዲብ ዓፍየት መትነፈዐት መደረት ለሰብብ ሓጃት እግል ልነውካ ወከደማት ሳፊ እግል ለሀባ መሓደራት ከምሰል ልትሀየብ ወመራቀበት ከምሰል ገብእ ዲበን እንዴ ዘክረ፣ ነቃስ አንሳት ለአርአየ ምስዳር ክምሰል ነስአት ዲበን አብርሃ። ነፈር ንዛም ወቃኑን አሰይድ ወልዱ ዐንዶም እብ ጀህቱ፣ ዲብ መአሰሰት ትጃረት እበ ገብአ ተፍቲሽ፣ ቅራመት ወተሕዚር ክምሰል ልትቀረር እተን እንዴ ሐበረ፣ ሰብ መአሰሳት ምን መስኡልየት በረ ላቱ መዋዲት ምኑ እግል ልትጀመሎ ወመትነፈዐት እግል ልትደገጎ ትፋና። ወኪል ትጃረት ወሰናዐት አሰይድ ንጉሰ ግርማይ፣ ዲብ ሙዴርየት ሰነት 2025 ሌጣ 111 ሩኸስ ሐዲስ ክምሰል ተየባ፣ ምን መምረሕ ሩኸስ ትጃረት በረ ለሸቅየ ለጸንሐየ መአሰሳት ወትጃረት ምስዳር ቃኑን ክምሰል ነስአት ዲበን፣ እሊ ህዬ ዲብ ከደማት ሳፊ ክምሰል ሰዴ አፍሀማ። ማሕበር ሕጁባም ኤረትርያ ምስል ናይ ሽቁል ሰብ ሽርከቱ እንዴ ተዓወና፣ ዲብ ግንዳዕ ለህለው አንፋሩ ዲብ እተይ ለረክቦ ምን ወራታት ለረከዘ ድሩስ ዲብ ዮም 5 ማርስ ነዘማ። ለድሩስ ሕጁባም ምን መታካይ እደ ብዕዳም እንዴ ፈግረው አመት መናበረቶም እግል ሊደው ለአመማ ከምቱ፣ ለደርሰው ድድ ኩሉ መሕለኪት ግድላሆም እግል ለአተርዶ ለደርክ ከምቱ ሸርሐ። ፈሀም ሸዐብ ዲብ ሕጁባም ዲብ ለዐበ መጽእ ከምሰል ህለ ለሐበረ ጌምያይ ማሕበር አሰይድ ገብረመስቀል ፍስሃ፣ አንፋር ማሕበር ምስል ሙጅተማዕ ዲብ ሻርኮ ሐድ ቅድረቶም እግል ልክደሞ ወዲብ መናበረቶም ተቅይር እግል ለምጽኦ ትፋና። ሙሽተሪከት ዲብ ደንጎባ እብ ማሕበር ለገብአት እግሎም ሰዳይት ወመዋድ እንዴ ሐመደው እግል ልተላለ ትፋነው። መስኡል እዳረት ወማልየት ሙዴርየት ግንዳዕ አሰይድ ተስፋብርሃን ተክለዝጊ፣ ዲብ ደንጎባ ሕጁባም ዲብ ክምኩም ወአፍራድ መናበረቶም እግል ለአጥፍሖ ከምሰል ከድሞ እንዴ ሐበራ፣ ለሳድፎም መታክል ሐል እግል ልርከቦ እዳረት ሐድ ቅድረታ እግል ቲደ ዱሊት ከምሰልተ አከዳ። ዲብ መዲነት ዐዲ ቀይሕ መናሰበት 8 ማርስ አምዕል አዋልድ አንሳት ዲብ አፍሱለን ንቃጥ ውቁል ለሰጀለየ ምን ሳምናይ እስክ 11 ፈስል ለደርሰ 25 ደረሳይት ጀዋኢዝ ተሀየባ። ለጀዋኢዝ ለነስአየ ደረሰ ፈዳብያት ዲብ አወላይ ሰር ሰነት ድራሰት 2025 2026 ምን 70 ወለዐል ንቃጥ ለረክበያ ዲብ ገብአ ለጀዋኢዝ ማል ከምሰል ተሀየበ መስኡለት ማሕበር አሰይዳ መሰለሽ ለገሴ ሐበረት። ለማል ምን ሸቃለ ሕኩመት አዋልድ አንሳት እብ ምራደን ለአፍገራይሁ ከምሰልቱ አትአመረት። ሙዲር ሙዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀህቱ ለጀዋኢዝ እግል ደረሳ እግል ዝያድ ዐውቴ ለልአትናይት አሰረን ለተልየ ህዬ ምነን እግል ልድረሳ ወብዕዳም እግል ልተልዉ ትፋና። ሓይሳም ወሓይሳት መተቅብለትና ለእሉ ትታብዕ ጸናሕኩም አክባር ቀበት ዐድ ሐቆለ መትዓደይቲ ብአክባር ካርጅ እግል አቅብለኩም። መርሐባ ብኩም እብ ድግማን ዲብ አክባር ካርጅ ንትዓዴ። ሕኩመት ኢራን ንዛም ምሳይል ዐዳ ከም ደመረ እብ አሜሪካ ልትሀየብ ለሀለ ሸርሕ ነክረቱ። ከሳር ዐባይ እግል ለአጅረ ለቀድር ምሳይል አስክ እለ ከም ኢትነፈዐት እቡ ተሐብር ለህሌት መክተብ አምን ሰውረት ኢራን፣ ደማር አስለሐት እስትራቲጂ ዐዳ እባ ከስስ እብ አሜሪካ ልትሀየብ ለሀለ ሸርሕ ደዓያት ዔማት አክባር ከምሰልቱ አፍሀማ። ርኢስ ዶናልድ ትራምፕ ዲብ ኢራን ገብእ ለህለ ዐመልያት ዐስከሪ ምን ለትሐደደ እግሉ ወቅት ወለዐል ሸፍግ ከምሰል ህለ እንዴ ዘክረ፣ ዲብለ መጽእ ወክድ ቅሩብ እግል ልትመም ከምሰልቱ ሸርሕ ህላ። ዴሽ አሜሪካ ዲብ ኢራን ዐመልያት ዐስከሪ ምን ለአነብት ዲብ ቀበት 10 አምዕል ዝያድ 5000 ሀደፍ ከምሰል ደመረ ርኢስ ትራምፕ ሐበራ። ምናተ ሕኩመት ኢራን ለሐርብ እግል ልፍያሕ ከምሰል ቀድር እንዴ ሐበረት፣ እግል ሐርብ ረዪም ዱሊት መዳሊት ዋድየት ከምሰል ህሌት አትአመረት። እግል ሐል ዲፕሎማሲ ለትገብእ አርደት ከም አለቡ ለሸርሐት ሕኩመት ኢራን፣ እዳረት ርኢስ ዶናልድ ትራምፕ ለገብአ ህድግ ፍገሪት ከም ኢልሀይብ ሕብርት ህሌት። እሊ ክእነ ዲብ እንቱ፣ ኢራን ዲብ ከሊጅ ሆርሙዝ ለትገብእ ሐረከት ብትሮል ወመራክብ እግል ትክረዕ ሐቆለ ጀረበት ገብእ ዲበ ለህለ ለክፍ እብ ዝያድ 20 ዕጹፍ ከምሰል ለዐቤ ርኢስ ዶናልድ ትራምፕ ሐዘራ። እብ ጀህት ብዕደት እሊ ካልኣይ ሳምን ጻብጥ ለህላ ዴሽ አምን ሰውረት ኢራን ንዛም ምሳይል ጥዉር እቡ 11 ሰዋጌን ለአለበን ጣይራት አሜሪካ ከምሰል አውደቀት አከዳ። ደማር ለሰዋጌን ለአለበን ጣይራት እግል አሜሪካ ናይ 330 ሚልዮን ዶላር ከሳር ከምሰል አጅሬት ዲበ ልትሐበር ህላ። አሜሪካ ድድ ኢራን ትወድዩ ለህሌት ዐመልያት ክል አምዕል እብ ወግም 800 ሚልዮን ዶላር ተአፈግር ከምሰል ህሌት ሰብ መቅደረት ዐስከርየት ለሐብሮ። ሜርሐት አሜሪካ ወሩስያ ማለ 9 ማርስ ዲብ ለትፈናተ ቅደይ ላረከዛ ናይ ተለፎን ህድግ ወደው። መሻክል ምግባይ ምፍጋር ጸሓይ ወሐርብ ዩክሬን ምን አግደ ርኢስ ዶናልድ ትራምፕ ወርኢስ ቭላድሚር ፑቲን ለወደዉ ህድግ ሳዐት ለነስአ ህድግ ከምሰልቱ ልትሐበር ህላ። እምበል እሊ ለሜርሐት ዲብ መንጠቀት አው ዲብ ጠወሮት ዕላቀት ድወሎም ከምሰል ሀድገውመ ወለ ናይ ርኢስ ዶናልድ ትራምፕ ሐቆለ ህድግ ዲብ በሀበዩ ሸሬሕ ሐበረ። ርኢስ ትራምፕ ወርኢስ ፑቲን ዲብ ወርሕ ዲሰምበር 2025 ህድግ ተለፎን ዋድያም ከምሰል ዐለው ህዬ ልዘከር ቱ። አሜሪካ ወሩስያ ዕላቀተን እግል አስንያ ምን መአንበት ናይ ሰነት 2025 ለነስአያሀ መባደረት ዲፕሎማስየት ዘኒ ገይስ ከምሰል ህሌት ትትሀደግ ህላ። ክልላ ደውለት ሐርብ ዩክሬን እብ ገበይ ሰላም እግል አክትም ጅሁድ ዲፕሎማሲ ምነ ወደየ ድወል ከምሰልተን ልትአመር። ኢንዶኔዥያ ናይ ዐስከርየት ቅድረታ እግል ተአተርድ ምን ህንድ ዐውል 350 ሚልዮን ዶላር ምሳይል ጥዉር እግል ትዛበት ተፈቀት። አወላይ ክፈል ፈዓልየት ላ ብራህሞስ ለሰመ ምሳይል እግል ትዛበ ለትበጽሐት እትፋቅ እትለ ሰነት እለ እግል ትትመም ክምቱ ውዛረት ድፋዕ ኢንዶኔዥያ ሕብርት ህሌት። እሊ ዲብ ሩስያ ወህንድ ለትጠወረ ሐድ 300 ኪሎ ሜትር ለልትሞጣዕ መሳይል ዲብ ጠወሮት መቅደረት ድፍዓ ዶር እግል ለሀለ እግሉ ከምሰል ቀድር ለውዛረት እብ ተውሳክ ሐበረት። ፊሊፒንስ ቀደም እላ አስለሐት ለዛቤት ደውለት ከምሰልታመ ተቃሪር ለሐብሮ። ሩስያ ወህንድ ለአስለሐት እስክ 400 ኪሎ ሜትር እግል ልትሞጣዕ እግል ልጠውራሁ በርናምጅ ከምሰል በንመ ህይ ሕቡራት ህለያ። ሓይሳም ወሓይሳት መተቅብለትና አኽባር እንዴ አተመ መረስ አኽባር እንዴ ደገምኮ እግል እሳረሕ ምንኩም። 8 ማርስ እድንያይት አምዕል አዋልድ አንሳት እሳወ ዘከረት። ስካን ሐሽሻይ ከደማት እጅትማዒ ዲብ መናበረቶም መርሀዮ ከምሰል ከልቀም ሸርሐው። ዲብ ሙዴርየት አቆርደት በክት ረውደት ዲብ ዘይድ መጽእ ከምሰል ህለ ትሸርሐ። ሕኩመት ኢራን ንዛም ምሳይል ዐደ ከም ደመረ እብ አሜሪካ ልትሀየብ ለህለ ሸርሕ ነክረቶ። ሜርሐት አሜሪካ ወሩስያ እብ ቴሌፎን ዲብ ለትፈናተ ቅደይ ሀድገው። ኢንዶኔዥያ ምን ህንድ ምሳይል ጥዉር እግል ትዛቤ አተፈቀት። እግል ዮም ምሴት ዱሉይ ለዐለ አኽባር ቀበት ዐድ ወካርጅ ዲብ እለ ታምም ለብጃቸ ግሳራሕ ምንኩም ትምስል ለተለ በርናምጅና ምሴት ኬር ወበርከት።